ಸುಶಾಂತಿ ವ್ಲಾಗ್ಸ್. ನನ್ನ ಹೆಸರು ಸುಶಾಂತಿ. ನನ್ನ ವಿಡಿಯೋಸ್ ನೋಡಿ ಸಪೋರ್ಟ್ ಮಾಡಿದ ನನ್ನ ప్రతి సబ్స్క్రైబర్స్ కి ತುಂಬಾ థ్యాంక్స్. నా పేరు సుశాంతి అండి. నా వీడియోస్ చూసి నన్ను సపోర్ట్ చేస్తున్న నా ప్రతి సబ్స్క్రైబర్స్ కి చాలా థ్యాంక్స్ ಅಂడి. ಇವತ್ತು ನಾವು ಒಬ್ರು ಗೃಹ ಪ್ರವೇಶ ಇದೆ, ನಮ್ಮ ಡ್ಯಾಡಿ ಅವ್ರ ಕೊಲೀಗ್. ಸೊ ಅವ್ರ ಮನೆಗೆ ಇವತ್ತು ನಾವು ಗೃಹ ಪ್ರವೇಶಕ್ಕೆ ಹೋಗ್ತಾ ಇದೀವಿ. అంటే ఈ రోజు వచ్చేసి మేము ఒక గృహ ప్రవేశం ఉందండి, అంటే మా డాడీ వాళ్ళ కొలీగ్ది. సో అందుకే ఈ రోజు వాళ్ళ ఇంటికి వెళ్ళబోతాం, కొత్త ఇంటికి. ನಮ್ಮ ಜೊತೆ ನೀವು ಬನ್ನಿ, ಮಾతో మీరు ಕೂಡ రండి, అందరూ కలిసి వెళ్దాం. ಎಲ್ಲರೂ ಸೇರಿ ಹೋಗೋಣ ಬನ್ನಿ. So now let's get into the video. ಇಲ್ಲಿಗೆ ಹಾಯ್ ಅಲ್ಲ ಏನು ಆಯ್ನ ಅವತ್ತು ಮಾತಾಡ್ದಲ್ಲ ಹಂಗೆ ಬೇಕಾ ಹಾಯ್ ಹೇಳು ಹಾಯ್ ಎಷ್ಟು ಸ್ಲೋ ಅಂದ್ರೆ ನೋಡಿ, ನವೀನ್ ಆಂಟಿ ಅವರು ನಾವು ಎಲ್ಲ ఒట్టిగే ಸೇರಿ రైల్వే స్టేషన్కి ಬಂದು, ఇವರು నవీన్ ఆంటీ వాళ్ళ హస్బెండ్ వనరాజ్ అంకల్. చూడండి, నవీన్ ఆంటీ మీకు ఆల్రెడీ తెలుసు కదా, వాళ్ళ హస్బెండ్ వనరాజ్ అంకల్. మేము అందరూ కలిసి వచ్చాము. ఇక్కడ మా మమ్మీ వాళ్ళ ఫ్రెండ్స్ అయితే ఆల్రెడీ వచ్చి మా కోసం ವೆಯ್ಟ್ చేస్తున్నారు. ನಮ್ಮ ಮಮ್ಮಿ ಅವ್ರ ಫ್ರೆಂಡು ಆಲ್ರೆಡಿ ಎಲ್ಲರೂ ಬಂದು ಇಲ್ಲಿ ವೆಯ್ಟ್ ಮಾಡ್ತಿದ್ದಾರೆ. ಅಷ್ಟರಲ್ಲೇ ಟ್ರೈನ್ ಕೂಡ ಬಂತು. అంతలోపే ట్రైన్ కూడా వచ్చేసింది. మేమైతే సీట్ దొరుకుతుందో లేదో అని ಗಾಬರ್లో ಪರಿಗೆಟ್ಟಿ వెళ్ళిపోతున్నాము. ಅಂದರೆ ಟ್ರೈನಲ್ಲಿ ಜಾಗ ಸಿಗುತ್ತೋ ಇಲ್ವೋ ಅಂತ ನಾವು ಫಾಸ್ಟಾಗಿ ಓಡಿ ಹೋಗ್ತಾ ಇದೀವಿ. ನೋಡಿ, ನಾವು ನಿನ್ನೆ ಒಂದು ವಿಡಿಯೋ ಅಪ್ಲೋಡ್ ಮಾಡಿದ್ದೆ షార్ట్ನ, ನೀವು ఖండితವಾಗ್ಲೂ ಅದನ್ನು ನೋಡಿ ಹೋಗಿ. ಇಲ್ಲಿ ನೀವು ನೋಡೋ ಥರ ಆದರೆ ఇక్కడ మీరు చూసినట్లయితే మా మమ్మీ పక్కన కూర్చున్నారు కదా, నా మమ్మీ పక్క కూతురವರು పంಕಜ ಆಂಟಿ, ಅವರು ಇಂದ್ರ ಆಂಟಿ, ನವೀನ್ ಆಂಟಿ మీ అందరికీ తెలుసు, ನಿಮ್ಮೆಲ್ಲರಿಗೂ ಗೊತ್ತು. ಇವರು ಭವ್ಯ ಆಂಟಿ, ಇವರು ಬಂದು ತ್ರಿವೇಣಿ ಆಂಟಿ. ఇక్కడ మీరు చూసినట్లయితే ಇಲ್ಲಿ ನೀವು ನೋಡಿದ್ರೆ ನವೀನ್ ಆಂಟಿ ಅವರ ಅಮ್ಮ, వీళ్ళు నవీన్ ఆంటీ వాళ్ళ మమ్మీ అనమాట. ఇది మా లిటిల్ ప్రిన్సెస్ అండి, మీ అందరికీ తెలుసు. ಇವಳು ನಿಮ್ಮೆಲ್ಲರಿಗೂ ಗೊತ್ತು, ನಮ್ಮ ಲಿಟಲ್ ಪ್ರಿನ್ಸೆಸ್ ಭಾವನನೇ ಮಿಸ್ಸಿಂಗ್. ನಿಮ್ಗೆ ಹೇಳಿಲ್ಲಲ್ಲ, ನಾವಿವತ್ತು ಹಾಸನಿಗೆ ಬಂದಿದ್ದೀವಿ. మేము మీకు చెప్పలేదు కదండి ఎక్కడికి వచ్చామని. ಹಾಸನ್కి వచ్చామన్నమాట. ఇప్పుడే జస్ట్ ట్రైన్ దిగుతున్నాము. ಈಗ జస్ట్ ನಾವು ಟ್ರೈನ್ ಇಳಿತಾ ಇದ್ದೀವಿ. సో ಇಲ್ಲಿ ನಾವು ಫೈನಲಿ ರೀಚ್ ಆಗೋಗಿದ್ದೀವಿ. ನೋಡಿ, ఇక్కడ చూడండి, మేము ಫೈನಲಿ ರೀಚ್ అయిపోయాము. ಇದೇ ವಲ್ಲ ಇಲ್ಲ ಅನ್మాట, ಇದೇ ಅವ್ರ ಮನೆ. ನೋಡಿ ಎಷ್ಟು ಚೆನ್ನಾಗಿ ಕಟ್ಟಿದ್ದಾರೆ ಅಲ್ಲ, ನನಗೂ ತುಂಬ ಇಷ್ಟ ಆಯಿತು. ಇವ್ರು ಬಂದು ನಮ್ಮ ಡ್ಯಾಡಿ ಅವ್ರ ಕೊಲೀಗ್ SRC అంకల్ ಅಂತ, ಅವ್ರ వైఫ్ ಇವರು స్మితా ఆంటీ. చూడండి, మా డాడీ వాళ్ళ కొలీగ్ ఉన్నారు కదా, SRC అంకల్, వాళ్ళ వైఫ్ స్మితా ఆంటీ అని. అక్కడ మెయిన్ పూజ జరుగుతుంది చూడండి. వాళ్ళు వచ్చేసి ನಾಗೇಂದ್ರ ಅಂಕಲ್ మరి ಯಶೋಧ ಆಂಟಿ అని. ಇಲ್ಲು ಕಟ್ಟಿಂಚಿಂದು వాళ్ళే. ಅಂದರೆ ಈ ಮನೆ ಗೃಹ ಪ್ರವೇಶ ಬಂದು ನಾಗೇಂದ್ರ ಅಂಕಲ್ ಮತ್ತು ಯಶೋಧ ಆಂಟಿ ಅಂತ ಅಲ್ಲಿ ಪೂಜೆ ಮಾಡ್ತಿದ್ದಾರೆ. ಅಷ್ಟರಲ್ಲಿ ಸ್ವಲ್ಪ ಅವ್ರನ್ನ ಮಾತಾಡ್ಸ್ಕೊಂಡು ಬಂದು, ಅಂತಲೂ వాళ్ళు కొద్దిగా మాట్లాడించుకొని వచ్చి భోజనం కని వస్తున్నాం. భోజనం అంటే మార్నిಂಗ್ ಟಿಫನ್. ಅಷ್ಟರಲ್ಲಿ ಅವ್ರನ್ನೆಲ್ಲ ಮಾತಾಡ್ಸ್ಕೊಂಡು ಬಂದು ಮಾರ್ನಿಂಗ್ ಟಿಫನ್ಗೆ ಅಂತ ಬಂದಿದ್ದೀವಿ. ಯಾಕಂದ್ರೆ ನಾವು ಮನೆ ಹತ್ರ ಬೇಗ ಹೊರಟಿದ್ಕೆ. ಇಲ್ಲಿ ಪರ್ಪಲ್ ಕಲರ್ ಡ್ರೆಸ್ ಹಾಕಿದಾಳಲ್ಲ, ಇವಳ ಹೆಸರು ಖುಷಿ. ಇವ್ರು ಬಂದು ఇవాళ తోర్సిద్నల స్మితా ఆంటీ మಗಳು. ఇక్కడ పర్పుల్ కలర్ డ్రెస్ వేసింది కదా, ఈ పాప వచ్చేసి ఇంతకు పరిచయం చేశాం కదా ఇంతకు ముందు, స్మితా ఆంటీ వాళ్ళ కూతురు అనమాట. ಇದು డూప్లెక్స్ మనే. ఇది వచ్చేసి డూప్లెక్స్ ఇల్లు అండి. కింద పూజ చేస్తున్నారు కదా అని మేము ಇಲ್ಲಂತ ఒక ರೌಂಡ್ చూసొద్దామని వస్తున్నాము. ಕೆಳಗಡೆ ಪೂಜೆ ಮಾಡ್ತಿದಾರಲ್ಲ, ಅದಕ್ಕೋಸ್ಕರ ನಾವೇನು ಮಾಡಿದ್ವಿ, ಮನೆ ಎಲ್ಲ ಒಂದು ರೌಂಡ್ ಹಾಕೋಣ ಅಂತ ಬಂದಿದ್ದೀವಿ.
ಅಲ್ವಾ ಮಾಮೂಲಿ ಮೆಟ್ಲಂದ್ರೆ ಹತ್ಕೊಂಡು ಹೋಗ್ಬಿಡ್ತೀವಿ. ಅಲ್ಲೇ ತೋಟ ಎಲ್ಲ ಇದೆಯಲ್ಲ, ಹೊಲ ಎಲ್ಲ ಇಲ್ಲೇ. ಹೊಲ ಬರೀ ಒಳಗಡೆ. ಈಗ ನೋಡಿ ನಮ್ಮ మమ్మీ ಅವ್ರ ఫ్యాషన్ షో స్టార్ట్ ఆಗಿದೆ. చూడండి ఇప్పుడు మా మమ్మీ వాళ్ళ గ్యాంగ్ ది ఫ్యాషన్ షో స్టార్ట్ అయింది. అంతకు ముందు వీళ్ళ ಪ್ರಿಪರೇಷನ್ಸ್ చూడండి ಎಲಾಗುన్నాయి. ಅದಕ್ಕಿಂತ ಮುಂಚೆ ಇವ್ರ ಪ್ರಿಪರೇಷನ್ಸ್ ನೋಡಿ ಹೇಗಿದೆ, ಹೆಂಗ್ ನಿಂತಿದ್ದಾರೆ ಅಂತ ಅರೇಂಜ್ ಮಾಡ್ಕೊಂಡು. ನೋಡಿ అಷ್ಟು గాలిలో ఫ్యాషన్ షో ಮಾಡಿದ್ರಲ್ಲ, ಎಲ್ಲರದು ಹೇರ್ಸ್ ಆ ಕಡೆ ಈ ಕಡೆ ಆಗೋಗಿದೆ. చూడండి అందరూ ఇప్పుడు ఫ్యాషన్ షో చేశారు కదా, కొద్దిగా వాళ్ళ ಹೇರ್ಸ್ అటు ఇటు అయిపోయింది. ఇప్పుడు నెక్స్ట్ దానికి రెడీ అవబోతున్నారు. ಇವಾಗ నెక్స్ట్ ಒಂದು ಮಾಡ್ತಿದ್ದಾರೆ, ಅದಕ್ಕೋಸ್ಕರ ರೆಡಿ ಆಗ್ತಿದ್ದಾರೆ ನೋಡಿ. ಆಯ್ತು. ಇಲ್ಲಿ ಡಿಸ್ಕಷನ್ಸ್ ಏನು ನಡೀತಿದೆ ಅಂತ ಅಂದರೆ, ಇಲ್ಲಿ పూజ ನಡೆಯೋಷ್ಟರಲ್ಲಿ స్మిత ఆంటీ ನಮ್ಮ మನೆಗೆ ಹೋಗಿ బరోణ బన్నీ ಅಂತ కరుద్రు. అంటే ఇక్కడ పూజ జరిగేలోపు స్మిత ఆంటీ చెప్పారనమాట, పదండి ఇలా మా ఇంటికి వెళ్ళి వచ్చేద్దామని. పదండి మీరు కూడా మాతో వచ్చి ఆంటీ వాళ్ళు కూడా చూసేద్దాం, ಬನ್ನಿ ನಮ್ಮ ಜೊತೆ ನೀವು ಬಂದು ಆಂಟಿ ಅವ್ರ ಮನೆನೂ ನೋಡೋಣ, ನಡೀರಿ. ಹಾಂ ಸರಿ, ಬಂದೆ ಬಂದೆ. ಫ್ರೀಯಾಗಿ ಕೂರ್ಬೋದು ಅನ್ಸುತ್ತಲ್ಲ. ಇಲ್ಲಿ ನೋಡಿ, ఇదే ఎస్ఆర్సి అంకల్ మನೆ, ಚೆನ್ನಾಗಿದೆ ಅಲ್ಲ. చూడండి, ఇది వచ్చేసి ఎస్ఆర్సి అంకల్ ఇల్లు. ನೋಡಿ, ಇವರೇ ఎస్ఆర్సి అంకల్. చూడండి, వీళ్ళే ఎస్ఆర్సి అంకల్. ಹಾಯ್ ಹಾಯ್ ಶ್ರೀಶಾ, ವೆಲ್ಕಮ್ ಟು ಹಾಸನ್. ನಮ್ಮ ಮನೆಗೆ ಬನ್ನಿ ಎಲ್ರು. ಸನ್ನಿಧಿ ನಿಲಯಕ್ಕೆ ಸ್ವಾಗತ. ಹೀಗೆ ಆಂಟಿ ಅವ್ರ ಮನೆ ಎಂಟರ್ ಆದ್ಮೇಲೆ ఎంట్రన్స్ గార్డెన్ ఎల్లరిಗೂ అట్రాక్టివ్ అనిసిತ್ತು. అంటే ఇలా ఆంటీ వాళ్ళ ఇంటికి ఎంటర్ అవ్వగానే అందరికీ ఇక్కడుండే గార్డెన్ అందరికీ అట్రాక్టివ్గా అనిపించింది. ನಾನು ಆಕ್ಚುಲಿ ಈ ಸತಿ ಮಳೆಗಾಲಕ್ಕೆ ಹೋಗ್ಬಿಟ್ಟು ಕೊಳ್ಕೋದಂಗಾಯ್ತು. ಆ ಲಾನ್ ತೆಗೆದ್ಬಿಟ್ಟು ಇದು ಬರೀ ಹಂಗೆ ಬೆಳೆದಿರೋದು. ಇದು ನೋಡಿ, ಕರ್ಬೇವಿನ ಸೊಪ್ಪು ಇದೆ, ಮತ್ತೆ ಇನ್ನೂ ಚೆನ್ನಾಗಿತ್ತು. ಅದೇನ್ ಮಾಡಕ್ಕೆ ಮುಟ್ಟಬೇಕಂತ ಚೆನ್ನಾಗಿದೆಯಾ, ಚೆನ್ನಾಗಿದೆಯಾ. ಈಗ ಯಾರ್ಯಾರಿಗೆ ಯಾವ್ಯಾವ ಜ್ಯೂಸು?
ತಡೀರಿ ಸ್ಪ್ರೈಟ್ ಇದೆ. ಶಿರೀಷ ಮನೆಯಲ್ಲ ಒಂದ್ಸಲ ವಿಡಿಯೋ ಮಾಡ್ಬಿಡು. ಹಾಯ್ ಅನ್ಕೊಂಬ. ಅಲ್ಲಿ ಡ್ರೆಸ್ ಚೇಂಜ್ ಮಾಡ್ದ ಅವಳಿಗೆ ಅದನ್ನ ಹಾಕೊಳ್ಳೋದೇ ಕಷ್ಟ. ಮಮ್ಮಿ ಇಲ್ಲಿ ನೋಡು, ನಾವು ಅಲ್ಲಿಗೆ ಬರ್ತಾ ಇದೀವಿ. ಇಲ್ಲಿ ಫ್ರೂಟ್ ಚೆನ್ನಾಗಿ ಕಟ್ ಮಾಡ್ತಾರೆ. ಸಕಲ ಕಟ್ ಮಾಡಿದ್ದಾರೆ. ಟ್ರೈನು ಇವ್ರ ಗ್ಯಾಂಗ್ ಎಲ್ಲೂ ಹೋದ್ರು ಟ್ರೈನ್ ಥರನೇ ಹೋಗ್ತಿದ್ದಾರೆ, ఒబ్రాద్ಮೇಲೆ ఒబ్రు. అంటే వీళ్ళు అప్పటి నుంచి ట్రైన్ లాగా బోగిల్లాగా అండి, ఒక్కరి తర్వాత ఒక్కరు వెళ్తూనే ఉన్నారంటే ಗುಂಪುಲೋನೆ ಅನ್మాట. అందరూ ఒక దగ్గరే ఉండాలి ಅಂದ್ರೆ ಗುಂಪಲ್ಲಿ ಎಲ್ಲರೂ ಒಂದತ್ರನೇ ಒಂದೇ ಲೈನಿಗೆ ಹೋಗ್ತಿದ್ದಾರೆ. ಇದು ನೋಡ್ತಿದ್ರೆ ಹಂಗ ಅನಿಸ್ತು. ಹಾಲ್ ಮಾತ್ರ ಸೂಪರ್ ಆಗಿದೆ ಅಲ್ಲ. ನಮಗೆ ಹಾಯ್ ಹೇಳ್ತಿದ್ದಾರಲ್ಲ, ಇವ್ರ ಹೆಸರು ಬಂದು ಕೋಕಿಲ ಆಂಟಿ ಅಂತ. ಫಸ್ಟ್ ನಮ್ಮ ಜೊತೆ ನಮ್ಮ ಕ್ವಾರ್ಟರ್ಸಲ್ಲಿ ಇದ್ರು. ಅವ್ರ పక్కదಲ್ಲಿರೋದು SRC అంకుల్, ಅವ್ರ అమ్మ ಅವರು. ఇప్పుడు మనకి హాయ్ చెప్పారు కదా, వాళ్ళు వచ్చేసి కోకిల ఆంటీ అని ఫస్ట్ మా క్వార్టర్స్లో ఉందరు. వాళ్ళ పక్కన ఉండేది SRC అంకుల్ వాళ్ళ అమ్మగారు. ನೋಡಿದ್ರೆ ಎಲ್ರಿಗೂ ಮನೆ ತುಂಬ ಇಷ್ಟ ಆಯ್ತಾ. ಬಟ್ ನಾನು ಮೇಲೆಲ್ಲ ಜಾಸ್ತಿ తోర్సకు ಹೋಗಿಲ್ಲ. ಏನಕ್ಕೆ ಅಂದರೆ అది ಅವ್ರವ್ರ పర్సనల్స్ ఇರುತ್ತೆ. సో ఇల్లు అందరికీ బాగా నచ్చిందని అనుకుంటున్నాను. నేను ఎక్కువగా ఇల్లు చూపించలేదు, ఎందుకంటే వాళ్ళ పర్సనల్స్ ఉంటాయి కాబట్టి నేను అంత చూపించలేదు. ఇప్పుడు మేము ರಿಟರ್ನ್ అయిపోతున్నాము. ಈಗ ನಾವು ರಿಟರ್ನ್ ಆಗ್ತಾ ಇದೀವಿ. ಎಲ್ಲರಿಗೂ ಹೆಂಗ ಅನಿಸ್ತಿದೆ ಇಷ್ಟು ದೂರ ನಡೀತಾ ಇದ್ರೆ ಇವಾಗ? ತುಂಬಾ ಹ್ಯಾಪಿ ಆಗಿದೆ. ಓಕೆ, ತುಂಬಾ ಚೆನ್ನಾಗಿದೆ. ಆದ್ರೆ ಬಿಸಿಲಿದೆ, ತುಂಬಾ ಕಷ್ಟ ಆಗ್ತಿದೆ. ಇದ್ರೆ ಚೆನ್ನಾಗಿರೋದು. ಈಗ ಊಟಕ್ಕೆ ಹೋಗ್ತಾ ಇದೀವಿ. ಹೊಟ್ಟೆ ಬೇರೆ ಎಲ್ರದ್ದು ಹಸ್ತಿದೆ ಅಲ್ವಾ ಇವಾಗ? ಜೀರ್ಣ ಫುಲ್ ಆಗಿದೆ. ಜೀರ್ಣ ಆಗ್ಬಿಟ್ಟಿದೆ. ಆ ಕಡೆಯಿಂದ ಬರುವಾಗ ನಡ್ಕೊಂಡ್ ಬಂದ್ರೆ ಇನ್ನೂ ಜೀರ್ಣ ಆಗಿದೆ. ವಾಟ್ ಯು ವಾಂಟ್ ಟು ಸೇ? ನೋ, ನಾಟ್ ನೋ. ನೋಡಿ, ಇವರೆಲ್ಲ ನಮ್ಮ ಡ್ಯಾಡಿ ಕೊಲೀಗ್ಸು. ನಾಗೇಂದ್ರ ಅಂಕಲ್ ಹೋಮ್ ಸೆರೆಮನಿಗೆ ಬಂದಿದ್ದೀವಲ್ಲ, ಹಾಗಾಗಿ ಸ್ಟಾಫ್ ಕಡೆಯಿಂದ ಎಲ್ಲರೂ ಸೇರಿ ಒಂದು ಗಿಫ್ಟ್ ప్రెజెంట్ ಮಾಡಬೇಕು ಅಂತ ಎಲ್ಲರೂ ಇಲ್ಲಿ ಒಂದಾಗಿ నింతిದ್ದಾರೆ. చూడండి, వీళ్ళందరూ మా డాడీ కొలీగ్స్ అండి. ఈరోజు నాగేంద్ర అంకల్ వాళ్ళ హోమ్ సెరమనీ కాబట్టి అందరూ స్టాఫ్ మొత్తం సేరి ఒక గిఫ్ట్ ప్రెజెంట్ చేయాలి నాగేంద్ర అంకల్కి అని అందరూ ఇలా నిల్చొని ఫోటోలు తీసుకుంటున్నారు, వీడియోస్ తీసుకుంటున్నారు. నేనైతే వీడియో తీస్తున్నాను. ಎಲ್ಲರೂ ಫೋಟೋಸ್ ವೀಡಿಯೋಸ್ ತೆಗಿತಿದ್ರು. ನೋಡಿ, ఇవ్వరు ಬಂದು నాగేంద్ర అంకల్ ఇదారಲ್ಲ, ಅವ್ರ అమ్మ ಅವರು. చూడండి, వీళ్ళు వచ్చేసి నాగేంద్ర అంకల్ ఇప్పుడు చూసారు కదా, వాళ్ళ అమ్మగారు వీళ్ళు. ನೋಡಿ, ಇಲ್ಲಿ ಎಲ್ಲೋ ಸಾರಿ ಹಾಕಿದಾರಲ್ಲ, ಅವ್ರ ಮ್ಯಾಮ್ ಬಂದ್ಬಿಟ್ಟು ನಮ್ಮ ರಾಜೇಶ್ ಇದನ್ನಲ್ಲ, ನಮ್ಮ ರಾಜೇಶ್ ಅವ್ರ మ్యామ్ ಅವರು. ಇಲ್ಲಿ బ్లూ సారీ ಹಾಕಿರೋರು ನಮ್ಮ మమ్మీ ఫ్రెండ్ పుష్ప ఆంటీ అంట. చూడండి, అక్కడ ఎల్లో సారీ వేసుకున్నారు కదా, వాళ్ళు వచ్చేసి మా రాజేష్ అంటే మా అన్నయ్య వాళ్ళ మాము. ఇక్కడ బ్లూ సారీ వేసుకున్నారు కదా, వీళ్ళు వచ్చేసి మా మమ్మీ వాళ్ళ ఫ్రెండ్ పుష్ప ఆంటీ అని.
ಇಲ್ಲಿ ಕ್ರೀಮ್ ಕಲರ್ శారీ ಹಾಕಿದಾರಲ್ಲ ಅವ್ರ ಹೆಸರು శోభా ఆంటీ ಅಂತ ನಮ್ಮ మమ్మీ ఫ్రెండే. ఇక్కడ క్రీమ్ కలర్ శారీ వేశారు కదా వాళ్ళు మా మమ్మీ ఫ్రెండ్ శోభా ఆంటీ అని. మా మమ్మీ పక్కన నిల్చున్నారు కదా వాళ్ళ పేరు ಯಶೋಧ ಆಂಟಿ అని. ನಮ್ಮ ಮಮ್ಮಿ ಪಕ್ಕ ನಿಂತಿದ್ದಾರಲ್ಲ ಅವ್ರ ಹೆಸರು ಯಶೋಧ ಅಂತ, ಅವರು ನಮ್ಮ ಮಮ್ಮಿ ಫ್ರೆಂಡ್. ಇವಾಗ ನಮಗೆ ಟ್ರೈನಿಗೆ ಟೈಮ್ ಆಯಿತು, ಸೊ ಅದಕ್ಕೆ ಆಂಟಿಗೆ ಹೇಳಿ ಸರಿ ಹೊರಡ್ತೀವಿ ಅಂತ ಹೇಳ್ತಾ ಇದ್ದೀವಿ. ఇప్పుడు మనకి ట్రైనింగ్ టైం అయిపోయింది కాబట్టి సరే వెళ్ళొస్తామని ఆంటీకి మమ్మీ వాళ్ళు చెప్తున్నారు. ನೋಡಿ ಲಾಸ್ಟ್ ಫೋಟೋ ಅಂದರೆ ಲಾಸ್ಟ್ ವಿಡಿಯೋದಲ್ಲಿ ಪಂಕಜ ಆಂಟಿ, ಕೋಕಿಲ ಆಂಟಿ, ನಮ್ಮ ಮಮ್ಮಿ, ಯಶೋಧ ಆಂಟಿ, ಲೀಲಾ ಆಂಟಿ ಮತ್ತು ನವೀನ್ ಆಂಟಿ ನಾವು ಕರೆಕ್ಟಾಗಿ ట్రైన్ టైమింగ్స్కెల్లా ನಾವು రైల్వే స్టేషన్కి ಬಂದು రీచ్ ಆಗಿದ್ದೀವಿ. మేము కరెక్ట్ టైంకి వచ్చేసి రైల్వే స్టేషన్కి వచ్చేసామండి. ట్రైన్ ఏం మిస్ అవ్వలేదు. ನಾನ್ ವೆಜ್ ತಿಂದು ಬೀಡ ತಿಂದ್ರೇನೆ ಸ್ಟೈಲೇ ಬೇರೆ, ವೆಜ್ ತಿಂದು ಬೀಡ ತಿನ್ನೋ ಸ್ಟೈಲೇ ಬೇರೆ. ಈಗ ಸಮಾಧಾನ ಆಗೋಯ್ತಾ ಎಲ್ರಿಗೂ? ಈಗ ನೋಡಿ ನಾವು అంతాక్షరి స్టార్ట్ ಮಾಡಿದ್ವಿ. ఇప్పుడు చూడండి మేము అంతాక్షరి స్టార్ట్ చేస్తున్నాము. లెట్స్ గెట్ ఇంటు ద వీడియో. ಬಂದಾಗ ಮಾವು ಚಿಗುರಲೇಬೇಕು, ಕಂಕಣ ಕೂಡಿ ಬಂದಾಗ ಮದುವೆ ಆಗಲೇಬೇಕು. ಕೂಗಿದೆಯ ಕಂತಿಯ ನಿನ್ನ ಸೇರಿದೆ ಏನಂತೀಯ, ಸುಂದರ ಚಲವೇ ಒಬ್ಬರೇ ನಿಂತಿರುವೆ, ಹಸಿರು ಸಿಂಗಾರಿಗೆ ಗಾಳಿ ಪಟ ಎಂದು ಹಾಡುವ ಹೊಸ ಹಕ್ಕಿಯ ನೋಡಿದೆ. ಮಳೆಯಲಿ ಜೊತೆಯಲಿ ಇಲ್ಲದಿರಿ ನೆನೆಯಲಿ ಲಾಲಿ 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 ಮೊದ್ದು ಬಂಗಾರಿ. ಈಗ ನಾವು దమ్ షరత్ ఆడಕ್ಕೆ స్టార్ట్ ಮಾಡಿದೀವಿ. ఇప్పుడు మేము దమ్ షరత్ ఆడడానికి స్టార్ట్ చేసాము.
ಮಾಡ್ತೀರಾ? ಎಲ್ಲಾರು ಮಾಡೋಣ, ಎಲ್ಲಾರು ಮಾಡೋಣ. ಒಬ್ರು ಮಾಡೋದಂತಲ್ಲ, ಎಲ್ಲಾರು ಮಾಡ್ಬೇಕು. ಬರಲ್ಲ ನಾವ್ ಎಲ್ಬೋರ್ಡ್ ನಾವು ರೆಡ್ ಬೋರ್ಡ್ ನಾವು ನಿಂತಿರೋದ್ರೆ ಹೆಂಗೆ ಬನ್ನಿ ಎಲ್ರು. ಅಪ್ಪ ನೋಡಿ ನೋಡಿ హోప్ యూ ఆల్ లైక్ దిస్ వీడియో అని అనుకుంటున్నాము. ఇప్పటికే 6 o'clock అయిపోయింది. మేము వచ్చేసి ఫుల్ టైర్డ్ అంటే టైర్డ్ అయిపోయినాము. మా ఫేస్ చూస్తేనే మీకు ಅರ್ಥమైపోతుంది ಅಂತ ಟೈರ್ಡ್ అయితే అయిపోయామన్నమాట మనము. ನೋಡಿದ್ರೆ ಇಲ್ಲಿವರೆಗೂ ವಿಡಿಯೋ ನಿಮ್ಗೆ ಇಷ್ಟ ಆಯ್ತಾ? ಹೋಪ್ ಯು ಆಲ್ ಲೈಕ್ ಇಟ್ అండి. అంటే మీ అందరికీ ఈ వీడియో నచ్చిందని అనుకుంటున్నాము. ద వే వి ఎంజాయ్డ్ అంటే మా మమ్మీ వాళ్ళు శారీస్, తర్వాత ట్రైన్లో ఎంజాయ్మెంట్ అన్నీ చూసారా? పోయినప్పుడు ಟ್ರೈನ್లో ಎಂಜಾಯ್ చేసాము, వచ్చినప్పుడు ಟ್ರೈನ್లో ಎಂಜಾಯ್ చేసాము. ಅಂದರೆ ಹೋಗ್ಬೇಕಾದ್ರೂ ಟ್ರೈನಲ್ಲಿ ಎಂಜಾಯ್ ಮಾಡಿದೆವು, ಬರ್ಬೇಕಾದ್ರೂ ಟ್ರೈನಲ್ಲಿ ಎಂಜಾಯ್ ಮಾಡಿದೆವು. ಈವನ್ ನಮ್ಮ ಮಮ್ಮಿಯವರು ಸ್ಯಾರಿ ಇಟ್ಕೊಂಡು ಹಿಂಗೆ ಮಾಡಿದ್ರಲ್ಲ ಸರ್ ಗಡಿ, ದಟ್ ವಾಸ್ ದ ಮೋಸ್ಟ್ ಮೆಮೊರೇಬಲ್ ಅಂತಾನೆ ಅನ್ಕೋಬಹುದು ಆ ಮೂಮೆಂಟ್ಸ್ ಎಲ್ಲಾನು. ಸೊ ಹಾಗೆ ಸ್ವೀಟ್ ಆಗಿ ಆ ಮೆಮೊರೀಸ್ ಎಲ್ಲ ಕ್ಯಾಪ್ಚರ್ ಮಾಡಿ ఫుల్ ಹೆಂಗಾಯ್ತೋ ಗೊತ್ತಿಲ್ಲ ನಮ್ಗೆ. ఒక రోజు ఎలాగా అది గడిపిందో మనకి తెలియదండి. మాకు అంత ఎంజాయ్గా ప్రతి ఒక్కరు అక్కడ మీట్ అయ్యామన్నమాట. ఇప్పుడెప్పుడో కలిసిన వాళ్ళందరూ అక్కడ కలిసాము. ఫుల్ ఎంజాయ్గా ಕಲಿಸ್ಕೊಂಡು ಎಂಜಾಯ್. ಅವ್ರು ಬಂದು ನಮ್ಮ ಡ್ಯಾಡಿ ಅವ್ರ ಕೊಲೀಗ್ಸೇನೆ. ನಮ್ಮ ಡ್ಯಾಡಿ ಅವ್ರ ಕೊಲೀಗ್ಸ್ ಬಂದು ಇಲ್ಲಿ ಜಾಬ್ ಮಾಡ್ತಿದ್ದಾರೆ, ಬಟ್ ಅವ್ರು ಪರ್ಮನೆಂಟ್ ಮನೆಯಾಗಿ ಹಾಸನಲ್ಲಿ ಕಟ್ಟಿದ್ದಾರೆ. అంటే వాళ్ళందరూ వచ్చేసి మా డాడీ వాళ్ళ కొలీగ్స్ అనమాట. వాళ్ళు అంటే పర్మనెంట్ ఇల్లు అక్కడ కొత్తగా కట్టారు హాసన్లో, బట్ వాళ్ళు ఇక్కడ వర్క్ చేస్తున్నారు. అంటే రోజు అప్ అండ్ డౌన్ చేసుకుంటున్నారు అనమాట. ಇಲ್ಲ ಮನೆ ಇದೆ ಅವ್ರದ್ದು. అవును, ఇక్కడ మనకి ಕ್ವಾರ್ಟರ್ಸ್ ఇచ్చుంటారు కదా, ಕ್ವಾರ್ಟರ್ಸ್ లో ఇక్కడ ఉన్నారనమాట. ಅಂದ್ರೆ ನಮಗೆ ಕ್ವಾರ್ಟರ್ಸ್ ಕೊಟ್ಟಿದಾರಲ್ಲ, ಅಲ್ಲಿ ಅಂಕಲ್ ಇದ್ದಾರೆ. సొంత మನೆ ಬಂದು ಹಾಸನಲ್ಲಿ ಕಟ್ಕೊಂಡಿದ್ದಾರೆ. ಸ್ವಂತ ಇಲ್ಲು వచ్చి ಹಾಸನ್లో ಕಟ್ಕೊಂಡಾರಂడి. మేము ఇప్పుడు ಹಾಸನ್ వెళ్ళి వచ్చాము. ನೋಡಿ ಫೇಸ್ ನೋಡಿದ್ರೇನೆ ಗೊತ್ತಾಗುತ್ತೆ ಎಷ್ಟು ಟೈರ್ಡ್ ಆಗಿದೀವಿ ಅಂತ. అంటే ఫేస్ చూస్తే మీకు తెలిసిపోతుంది ఎంత టైర్డ్ అయి ఉన్నాము అనేసి. మార్నింగ్ వెళ్ళినప్పుడు ఎంత ఫ్రెష్ గా ఉన్నామో ఇప్పుడు వచ్చేసరికి అంతే డల్ అయిపోయినాం మేము. చింపిరి జుట్టు దానా బైక్ దా. If you like the video, do like, share and subscribe to Sushanthi Vlogs. ನಿಮಗೆ ಈ ವಿಡಿಯೋ ಇಷ್ಟ ಆದ್ರೆ ಲೈಕ್, ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಮಾಡಿ. మీకు ಈ ವಿಡಿಯೋ ಇಷ್ಟమైతే ಲೈಕ್, ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ చేయండి. ನಿಮ್ಮ ಅಭಿಪ್ರಾಯವನ್ನು ಕೆಳಗಡೆ ಕಮೆಂಟ್ ಬಾಕ್ಸ್ ಅಲ್ಲಿ ಕಮೆಂಟ್ ಮಾಡಿ ಹಾಕಿ. మీ అభిప్రాయాన్ని కింద కమెంట్ బాక్స్ లో కమెంట్ చేసి చెప్పండి. ఓకేనండి, ಎಲ್ಲರಿಗೂ బాయ్, అందరికీ బాయ్.